ບໍ່ແລ້ວດອກພີ່ນ້ອງ, ຕື່ນຂຶ້ນມາຂໍອະນຸຍາດສະປອຍບັກຫ່າດາກລີບນີ້ແດ່ເດີຈ້າ. ຕື່ນຂຶ້ນມາງານກະເຂົ້າຂ້ອຍໂລດ, ໂອ້ຍ ຫົວຈະປວດຈ້າ. ອັນນີ້ກະຍ່າງອອກຈາກບ້ານເນາະຈ້າ, ຊິພາກັນຍ່າງໄປຊື້ຂອງ. ເຫັນມັນຈັບດາກຢູ່ຈັ່ງຊີ້ ບໍ່ແມ່ນຫຍັງເດ້ຈ້າ, ມັນປວດດາກມັນ. ມັນບອກວ່າມັນຂີ້ແກ່ນ, ມັນຂີ້ບໍ່ຄ່ອຍອອກແລ້ວ, ບັດທີນີ້ເຈັບດາກເຈັບກົ້ນອີ່ຫຍັງຂອງນາງກະບໍ່ຮູ້. ຍ່າງໄປນຳທາງກະກຸມແຕ່ດາກໄວ້, ດາກກະແຮ່ງລີບ, ພີ່ນ້ອງຂ້ອຍລະງຶດ. ມື້ນີ້ງານເຂົ້າຂ້ອຍອີ່ຫຍັງວະຕິ? ຕື່ນຍາມມື້ເຊົ້າຂຶ້ນມາ ຂ້ອຍກະມານັ່ງຕັດຄລິບ ອັນລົງຄລິບລົງຫຍັງອີ່ຫຍັງແລ້ວລຽບຮ້ອຍ, ຫຸງເຂົ້າເປົ່າໄຟ ເຮັດງານບ້ານ ແລ້ວກະອາບນ້ຳເປົ່າຜົມເນາະຈ້າ. ຊ່ວງໄລຍະເວລາທີ່ລິສານັ້ນກຳລັງແຕ່ງໂຕ ກະມີໂທລະສັບສຽງດັງເຂົ້າມາເນາະຈ້າ. ສຽງໂທລະສັບຕົ້ນສາຍໂທມາກະບໍ່ເວົ້າເດ້ຈ້າພີ່ນ້ອງ. ເຂົາກະລໍໃຫ້ລິສາເວົ້າກ່ອນ, ລິສາກະລໍໃຫ້ເຂົາເວົ້າກ່ອນ ເພາະວ່າເບີແປກໆ ລິສານີ້ຈະບໍ່ຄ່ອຍຮັບໂທລະສັບ ເພາະວ່າປົກກະຕິລິສາຈະຕັ້ງຄ່າບໍ່ໃຫ້ຜູ້ໃດໂທເຂົ້າເບີໄດ້ເລີຍຫັ້ນແໝຈ້າ. ແຕ່ວ່າຊ່ວງທີ່ອ້າຍຕີບນາງປ່ວຍ ລິສາກະເລີຍເປີດການຕັ້ງຄ່າ ເພາະວ່າເພື່ອທາງໂລງພະຍາບານ ຫຼືເບີທາງອັນອີ່ຫຍັງທີ່ມັນສຸກເສີນໂທເຂົ້າຈັ່ງຊີ້ ເຮົາຈະໄດ້ຮັບທັນຫັ້ນແໝຈ້າ. ລິສາກະເລີຍເປີດການຕັ້ງຄ່າໄວ້. ພໍລິສາຮາໂຫຼເທົ່ານັ້ນລະຈ້າ ເພິ່ນກະເວົ້າຍາວໄປເລີຍຈ້າ. ເພິ່ນກະບອກວ່າຕອນນີ້ເພິ່ນຢາກໄດ້ຜູ້ຍິງ, ເພິ່ນຂາດຜູ້ຍິງແຮງ, ຫາຜູ້ຍິງໃຫ້ເພິ່ນຈັກຄົນແດ່, ບໍ່ຊັ້ນກະໃຫ້ລິສາໄປເຮັດງານນຳເພິ່ນແດ່ໄດ້ບໍ່? ຕອນນີ້ນະ ເພິ່ນບໍ່ມີໝໍເລີຍ, ຫາໝໍໃຫ້ແດ່, ປະມານນັ້ນລະຈ້າພີ່ນ້ອງ. ແລ້ວບັດທີນີ້ອ້າຍຕີບນາງກະໄດ້ຍິນເບິດທຸກຄຳເລີຍ. ນາງກະຢືນຟັງວ່າລິສາຈະເວົ້າກັບຜູ້ຊາຍຄົນນັ້ນຈັ່ງໃດ. ລິສາກະບອກຜູ້ຊາຍຄົນນັ້ນໄປວ່າ ອໍ ຕອນນີ້ນະ ລິສານະບໍ່ມີໝູ່ບໍ່ມີພວກເລີຍ ແລ້ວກະບໍ່ຮູ້ຈັກຜູ້ໃດເລີຍຈ້າ ເພາະວ່າບໍ່ໄດ້ຮູ້ຈັກໝູ່ທີ່ເຮັດງານແບບໂດນແລ້ວຫັ້ນແໝຈ້າ. ໃຫ້ໂທໄປຫາຄົນອື່ນໄດ້ເລີຍເດີ ບໍ່ຕ້ອງໂທກັບມາຫາລິສາອີກ ປະມານນັ້ນເນາະຈ້າ. ພໍລິສາວາງໂທລະສັບປຸບ ພີ່ນ້ອງເອີຍ ອ້າຍຕີບໜ້າບູດໜ້າງໍ ແລ້ວກໍຈົ່ມໃຫ້ລິສາບັກຄັກເລີຍ ທັງໆທີ່ບໍ່ລໍໃຫ້ເມຍເວົ້າແລ້ວ ກໍບໍ່ຖາມເລີຍຈ້າວ່າເຂົາໂທມາເຮັດຫຍັງຫັ້ນແໝ. ແລ້ວບາດທີນີ້ເນາະ ລິສາກໍບໍ່ທັນໄດ້ເວົ້າອີ່ຫຍັງຢູ່ ອ້າປາກຄ້າງໄວ້ ອ້າຍຕີບນາງກໍຄິດໄປເອງຂອງນາງເລີຍ ຄິດວ່າລິສານີ້ເຄີຍໄປເຮັດງານນຳເຂົາຫຼືເປົ່າ? ເປັນຫຍັງເທີແຕ່ງງານມີລູກມີຜົວແລ້ວ ເປັນຫຍັງເທີຍັງຄິດຢາກຈະກັບໄປເຮັດງານນວດຢູ່ຄືເກົ່າ? ฉัນບໍ່ຢາກໃຫ້ເມຍຂອງฉัນໄປເຮັດງານແບບນີ້. ກໍຄືຜູ້ຊາຍເກົາຫຼີເຂົາກໍຮູ້ນັ້ນແຫຼະເນາະຈ້າ ວ່າການໄປເຮັດງານແບບນີ້ນະ ມັນບໍ່ໄດ້ມີແຄ່ໄປນວດຢ່າງດຽວຫັ້ນແໝຈ້າ. ນາງກໍເວົ້າໄປໃນຄວາມຄິດຂອງນາງຫັ້ນລະຈ້າພີ່ນ້ອງຂາ. ລິສາກໍບໍ່ມີຄຳຊິເວົ້າ ລິສາກໍໄດ້ແຕ່ຂໍໂທດນາງ ແລ້ວກໍບອກວ່າ ຕໍ່ໄປນີ້ກໍຈະບໍ່ມີເຫດການແບບນີ້ເກີດຂຶ້ນອີກແລ້ວລະ. ฉัນຈະບລັອກເຂົາ ແລ້ວฉัນຈະບໍ່ຄຸຍກັບເຂົາ ແລ້ວฉัນຈະບໍ່ເວົ້າເຖິງເລື່ອງງານແບບນີ້ອີກ. ລິສາກໍບອກນາງໄປ ແລ້ວກໍຂໍໂທດເນາະຈ້າ. ນາງບອກວ່າລິສານີ້ວົນໆວຽນໆ ຢາກກັບໄປເຮັດແຕ່ງານນວດຄືເກົ່າ. ງານອື່ນມຶງບໍ່ມີຫຼື? ງານອື່ນມຶງບໍ່ຢາກເຮັດເຫຼື? ອີ່ຫຍັງເຫຼື? ເປັນຫຍັງແຕ່ງງານກູດຶງມຶງອອກມາຂະໜາດນີ້ແລ້ວ ມຶງຍັງຢາກກັບໄປເຮັດງານຢູ່ຄືເກົ່າ? ເວົ້າກະເວົ້າເນາະສູ ງານນວດຢູ່ໃນເກົາຫຼີໄດ້ເງິນດີກະດໍ້ ເປັນຫຍັງກູຈັ່ງຊິບໍ່ຢາກໄປເຮັດເນາະ? ຫື ເວົ້າກະໄດ້ຜົວ. ຄັນຊາວ່າບໍ່ມີຜົວນີ້ ມຶງເອີຍ ກູລວຍພໍແຮງແລ້ວ ຍ້ອນວ່າບັກຫ່ານີ້ລະ ກູກໍເລີຍບໍ່ໄດ້ລວຍນຳບ້ານນຳເມືອງເຂົາ. ຄົນອື່ນເຂົາມາເກົາຫຼີ ເຂົາຫອບເງິນຫອບທອງກັບບ້ານ ກູນີ້ໄດ້ແຕ່ຜົວ. ຫ່າມານີ້ ເງິນທອງກໍບໍ່ໄດ້ ບັດຊິໄດ້ກໍໄດ້ແຕ່ຜົວ ໄດ້ຜົວກໍໄດ້ຜົວຜີບ້າ ບັດທີນີ້. ພໍຍ່າງອອກມາ ລິສາກໍຂໍໂທດນາງນັ້ນແຫຼະຈ້າ. ຂໍໂທດນີ້ຜິດບໍ່ຜິດກໍຂໍໂທດໄວ້ກ່ອນ ເພື່ອວ່າຊີວິດຈະໄດ້ສະຫງົບສຸກພີ່ນ້ອງ. ຖ້າເກີດວ່າລິສາຍັງແຂງຂໍ້ຍັງຖຽງນາງຢູ່ຫັ້ນ ມື້ນັ້ນເບິດມື້ລິສານະ ຈະບໍ່ມີຄວາມສຸກໃນການໃຊ້ຊີວິດເລີຍ. ຖ້າຂໍໂທດແລ້ວກໍສຳນຶກຜິດໄປ ຜິດບໍ່ຜິດກໍຊ່າງສຳນຶກຜິດໄປໄວ້ກ່ອນ ນາງກໍຈະໃຈດີ ນາງກໍຈະອາລົມດີ ຢາກໄດ້ອີ່ຫຍັງ ຢາກເຮັດອີ່ຫຍັງ ນາງກໍຈະຕາມໃຈລິສາເບິດເລີຍຈ້າ. ພໍຍ່າງມາໝາດ ນາງກໍມາຊື້ຜ້າກັນເປື້ອນໃຫ້ລິສາໃໝ່. ນາງບອກວ່າເອົາໄປໃສ່ຖ່າຍຄລິບຖ່າຍຄອນເທັນ ແລ້ວກໍຊື້ກະທະໃຫ້ໃບໜຶ່ງເນາະຈ້າ. ແລ້ວກໍຊື້ອຸປະກອນໃນການໃຫ້ລິສາໄປຖ່າຍຄລິບຖ່າຍຫຍັງ ເຮັດອາຫານຢູ່ບ້ານຫັ້ນແໝ. ອຸ້ຍ ບັດຍາມຊິດີກໍດີ ບັດຍາມເປັນຕາຊັງກໍເປັນຕາບັກກອກສັບຫົວດີຄືຫຍັງນີ້ແໝຈ້າ. ລິສາກໍຂີ້ຄ້ານເວົ້ານຳນາງພີ່ນ້ອງ. ບາງຄົນກໍບອກວ່າລິສານະເປັນຫຍັງຄືຍອມໃຫ້ຜົວດູຖູກຄັກແທ້. ນາງບໍ່ໄດ້ດູຖູກລິສາເດີຈ້າ. ບາງຄົນກໍເຂົ້າໃຈວ່າອ້າຍຕີບນະດູຖູກລິສາ. ນາງບໍ່ໄດ້ດູຖູກລິສາດອກຈ້າ, ພຽງແຕ່ວ່ານາງບໍ່ຢາກໃຫ້ລິສາກັບໄປເຮັດງານນວດ. ເພາະວ່າງານນວດນີ້ກໍຄື ບາງຄົນຜູ້ຊາຍເກົາຫຼີນະ ສ່ວນມາກເນາະພີ່ນ້ອງເນາະ ເຂົາບໍ່ມີຜູ້ໃດໃຈກວ້າງທີ່ຈະໃຫ້ເມຍກັບໄປເຮັດງານນວດດອກ ຖ້າໄດ້ແຕ່ງງານມີຄອບຄົວແລ້ວ. ຈະມອງວ່ານາງໃຈແຄບກໍບໍ່ເປັນຫຍັງເດີຈ້າພີ່ນ້ອງຂາ ເພາະວ່າລິສາກໍເຂົ້າໃຈຢູ່ດອກ. ຖ້າສົມມຸດລິສາໄດ້ຜົວເປັນບາໂຮດ ຖ້າຜົວນະໄປເຮັດງານບາໂຮດຄືເກົ່າ ໄປໃຫ້ຜູ້ຍິງຈັບຜູ້ຍິງບາຍ ລິສາກໍຈະຄຽດຈະແຄ້ນຄືກັນນັ້ນລະຈ້າ. ແຕ່ວ່າອາຊີບທຸກອາຊີບມັນກໍເປັນອາຊີບທີ່ສຸດຈະລິດເນາະຈ້າພີ່ນ້ອງຂາ ວ່າໃຫ້ກັນບໍ່ໄດ້. ຄອບຄົວໃຜຄອບຄົວມັນ ແຕ່ວ່າລິສາກໍຂໍໂທດໄປກ່ອນ ຜິດບໍ່ຜິດກໍຊ່າງ ເພື່ອຄວາມສະບາຍໃຈເນາະຈ້າ. ນີ້ລະຈ້າ ຫຼັງຈາກທີ່ຊື້ເຂົ້າຊື້ຂອງ ຢາກໄດ້ຫຍັງນາງກໍຊື້ໃຫ້ ລິສາກໍເອົາໃຈນາງ ຫຼິ້ນກັບນາງໄປ. ມາ ฉัນຊິແບກ ເທີບໍ່ຕ້ອງແບກດອກ ດຽວฉัນເປັນຜູ້ຍິງທີ່ສະຕຣອງພຸ້ນເດ້ຈ້າ. ມາຮອດລິສາກໍມາເຮັດຖ່າຍຄລິບ ແລ້ວກໍໃສ່ຜ້າກັນເປື້ອນທີ່ນາງຊື້ໃຫ້ເລີຍຈ້າ. ມື້ນີ້ລິສາກໍຈະຕຳບັກຫຸ່ງເນາະຈ້າ ແຕ່ວ່າເມນູຂອງອ້າຍຕິບນັ້ນ ນາງຢາກກິນໝູຍ່າງ ບໍ່ໄດ້ກິນໝູຍ່າງດົນແລ້ວຈ້າ ເປັນເດືອນກວ່າໆແລ້ວ. ແລ້ວທີນີ້ນະ ນາງກໍບອກວ່າ ມື້ນີ້ເຮັດໃຫ້ฉัນກິນແດ່ເດີ ฉัນຢາກກິນ. ລິສາກໍຈັດໃຫ້ເລີຍຈ້າ ແຕ່ວ່າກ່ອນຈະຈັດເມນູຂອງອ້າຍຕິບ ລິສາກໍຈັດເມນູຂອງເຈົ້າຂອງກ່ອນຈ້າ ເພາະວ່າຢາກກິນຕຳບັກຫຸ່ງ. ຊື້ປາແຊລມອນມາທ່ອນໜຶ່ງ ລິສາກໍຈະຫັ່ນໃສ່ຈານເນາະຈ້າ ເພາະວ່າອ້າຍຕິບກໍຈະກິນນຳ ແລ້ວລິສາກໍຈະກິນກັບສົ້ມຕຳນຳຫັ້ນຈ້າ. ເວົ້າມາແລ້ວກໍປວດຫົວ ເວົ້າເລື່ອງຜົວ. ຄັນຂໍໂທດມັນແລ້ວກໍຍອມໃຫ້ມັນຈົ່ມມັນດ່າ ຢ່າໄປອີ່ຫຍັງກັບມັນ ຕໍ່ປາກຕໍ່ຄຳຫຼາຍ ມັນຜິດກັນ. ເພື່ອຄວາມສະຫງົບສຸກຂອງເຮົາເນາະຈ້າ. ນີ້ລະຈ້າ ຖ້າຂໍໂທດແລ້ວ ມື້ນັ້ນລິສາກໍຈະມີຄວາມສຸກ ບໍ່ຕ້ອງອັນນີ້. ຖ້າເກີດເຮັດໃຫ້ນາງສູນ ລິສາບໍ່ໄດ້ມານັ່ງຖ່າຍຄລິບເຮັດຄອນເທັນແບບນີ້ດອກຈ້າ. ບອກເລີຍວ່ານາງຈົ່ມເບິດມື້ ດຽວກະບ້ານຮົກ ດຽວກະຈັ່ງຊັ້ນຈັ່ງຊີ້ ຖອນຫາຍໃຈຟຶດຟັດໃສ່ເຮົາ. ເພາະສະນັ້ນ ເພື່ອຄວາມສະບາຍໃຈ ແລະ ຄວາມສະຫງົບສຸກໃນບ້ານ ລິສາກໍຂໍໂທດມັນໄປກ່ອນເນາະຈ້າ. ມື້ນີ້ກໍບໍ່ມີອີ່ຫຍັງຫຼາຍ ດຽວລິສາມາຕໍ່ຄລິບໜ້າເດີຈ້າພີ່ນ້ອງຂາ. ຜູ້ໃດຊື່ນຊອບ ຝາກກົດໄລ ກົດແຊ ກົດຕິດຕາມ ໃຫ້ກຳລັງໃຈລິສາແດ່ເດີ. ມື້ນີ້ກໍມາເດີຈ້າ ມາກິນເຂົ້ານຳກັນ. ລິສາກິນສົ້ມຕຳແຊບບັກຄັກເລີຍຈ້າພີ່ນ້ອງຂາ. ສ່ວນອ້າຍຕິບນີ້ກໍກິນເຂົ້າຢ່າງມີຄວາມສຸກ. ກໍນີ້ລະຈ້າພີ່ນ້ອງ ມາເຈີກັນຄລິບໜ້າຄ່ະ.